መጽሐፈ ነገሥት ቀዳማዊ ምዕራፍ 9። ወሀሎ አሐዱ ብእሲ እምደቂቀ ብንያም ወስሙ ቂስ ወልደ አብኤል ወልደ አዲል ወልደ አኪ ወልደ ሳፊቅ ወልደ ብእሲ ብንያማዊ ብእሲ ኃያል ወጽኑዕ። ወሎቱ ወልድ ሠናይ ዘስሙ ሳኦል ወሠናይ ቆሙ ወጽኑዕ ብእሲሁ ወኃያል ወአልቦ ዘከማሁ በውስተ ኵሉ ደቂቀ እስራኤል ዘይመስሎ። ቆመ ወኑኀ እምኵሉ እለ ውስተ ምድር። ወተገድፉ ሠለስቱ አእዱጊሁ ለቂስ አቡሁ ለሳኦል። ወይቤሎ ቂስ ለሳኦል ወልዱ ንሣእ ምስሌከ አሐደ እምደቅነ ወተንሥኡ ወሑሩ ወኅሡ አእዱጊነ። ወኀለፉ እንተ ደወለ ኤፍሬም ወኢረከቡ ወኀለፉ እንተ ምድረ ኤኮል ወኢረከቡ ወኀለፉ እንተ ምድረ ፋስቂም ወአልቦ ወኀለፉ እንተ ምድረ ኢያሚን ወኢረከብዎሙ። ወሶበ በጽሑ ውስተ መጽሒፋ ይቤሎ ሳኦል ለወልድ ዘምስሌሁ ነዓ ንእቱ ዮጊ ኀደጎ ለአቡየ ትካዘ አእዱግ ወይቴክዝ ይእዜ በእንቲአነ። ወይቤሎ ውእቱ ወልድ ናሁ ብእሴ እግዚአብሔር ሀሎ ውስተ ዛቲ ሀገር ወክቡር ብእሲሁ ወኵሉ ዘነበበ ይከውን በጊዜሃ። ወይእዜኒ ንሑር ህየ ያይድዐነ ከመ በአይ ፍኖት ነሐውር። ወይቤሎ ሳኦል ለወልድ ዘምስሌሁ ናሁ ነሐውር ኀቤሁ ወምንት እንከ ንወስድ ለብእሴ እግዚአብሔር እስመ ኅብስትነሂ ኀልቀ እምውስተ መስነቅትነ ወአልብነ ወኢምንተኒ ዘተርፈነ ዘንወስድ ለብእሴ እግዚአብሔር። ወይቤሎ ዳግመ ዝንቱ ወልድ ለሳኦል ናሁ ብየ ኀቤየ ራብዒተ እዴሃ ለሰቅለ ብሩር ወትሁቦ ኪያሃ ለብእሴ እግዚአብሔር ወይነግረነ ፍኖተነ ዘነሐውር ባቲ። ወቀዲሙኒ ይነግሮሙ ለኵሉ እስራኤል እለ ሖሩ ኀቤሁ ከመ ይሰአልዎ። ነዓ እንከ ንሑር ኀበ ረዓይ እስመ ረዓየ ይብልዎ ሕዝብ ለነቢይ ትካት። ወይቤሎ ሳኦል ለወልድ ነዓ ንሑር ሠናየ ትቤ። ወሖሩ ውስተ ሀገር ኀበ ሀሎ ብእሴ እግዚአብሔር። ወሶበ ዐርጉ ውስተ መዓርግ ለበዊአ ሀገር ረከቡ አዋልደ ይወፅኣ ሐዋርያተ ማይ ወይቤልዎን ቦኑ ዝየ ረዓይ። ወአውሥኣሆሙ እማንቱ አዋልድ ወይቤላሆሙ እወ ቦ ወነዋ ቅድሜክሙ ሀሎ ይእዜ በበይነ ዕለት መጽአ ውስተ ሀገር እስመ መሥዋዕት ቦሙ ለሕዝብ ዮም በባማ። ወሶበ ቦእክሙ ሀገረ ትረክብዎ ውስተ ሀገር ዘእንበለ ይዕርግ ውስተ ባማ ለበሊ እስመ ኢይበልዑ ሕዝብ ዘእንበለ ይባእ ውስተ ሀገር እስመ ውእቱ ይባርክ መሥዋዕቶሙ ወእምድኅረ ዝንቱ ይበልዑ እክለ እለ ተጸውዑ። ወይእዜኒ ዕርጉ እስመ በበይነ ዕለት ትረክብዎ። ወዐርጉ ውስተ ሀገር ወሶበ ቦኡ ማእከለ ሀገር ናሁ ሳሙኤል ወፅአ ቅድሜሆሙ ከመ ይዕርግ ውስተ ባማ። ወከሠቶ እግዚአብሔር እዝኖ ለሳሙኤል እምቅድመ አሐቲ ዕለት ዘይመጽእ ሳኦል። ወይቤሎ ጌሠመ ዘጊዜ እፌኑ ኀቤከ ብእሴ እምድረ ብንያም ወቅብኦ ወአንግሦ ላዕለ እስራኤል ወያድኅኖሙ ለሕዝብየ እምእዴሆሙ ለኢሎፍሊ እስመ ርኢኩ ሕማሞሙ ለሕዝብየ እስመ በጽሐ ገዐሮሙ ኀቤየ። ወሶበ ርእዮ ሳሙኤል ለሳኦል ይቤሎ እግዚአብሔር ለሳሙኤል ነዋ ዝኩ ብእሲ ዘእቤለከ ናሁ ዝንቱ ይነግሥ ለሕዝብየ። ወመጽአ ሳኦል ኀበ ሳሙኤል ወይቤሎ አይድዐኒ አይቴ ቤቱ ለረዓይ። ወአውሥአ ሳሙኤል ወይቤሎ አነ ውእቱ ረዓይ ዕርግ ምስሌየ ውስተ ባማ ወምሳሕ ምስሌየ ዮም ወእፌንወከ ጌሠመ በጽባሕ ወእነግረከ ኵሎ ዘውስተ ልብየ። ወበበይነ አእዱጊከኒ ሠለስቱ እለ ተገድፉ ኢታሕምም ልበከ እስመ ተረክቡ አኮኑ ለከ ውእቱ ኵሉ ደወሎሙ ለእስራኤል ወለቤተ አቡከ። ወተሰጥዎ ሳኦል ወይቤሎ ለምንት ትብለኒ ከመዝ አኮኑ ብእሲ ብንያማዊ አነ እምእንተ ትንእስ በትረ ነገዶሙ ለእስራኤል ወእምሕዝብ ዘይቴሐት እምኵሉ በትረ ብንያም ለምንት ትብለኒ ዘንተ ነገረ። ወነሥኦሙ ሳሙኤል ለሳኦል ወለወልዱ ወአዕረጎሙ ውስተ ቤተ ምሳሕ ወአርፈቆሙ ውስተ ርእሰ ምርፋቅ ኀበ ይመስሑ 70 ብእሲ። ወይቤሎ ሳሙኤል ለመበስል አምጽእ ዝኰ ክፍለ ዘወሀብኩከ ወዘእቤለከ አንብር ሊተ በኀቤከ። ወአምጽአ ውእቱ መበስል ዝኰ ክፍለ ወአንበረ ቅድሜሁ ለሳኦል። ወይቤሎ ሳሙኤል ለሳኦል ናሁ ብላዕ ወእምውስተ ዘተርፈከ አንብር ቅድሜከ እስመ ለስምዕ ተሠይመ ለከ እምነ ቢጽከ። ወበልዐ ሳኦል ምስለ ሳሙኤል በይእቲ ዕለት። ወወረዱ ውስተ ሀገር እምነ ባማ ወነጸፈ ሎቱ ለሳኦል ውስተ ናይስ ወቤተ። ወሶበ ጎሐ ጽባሕ ጸውዖ ሳሙኤል ለሳኦል እምናሕስ ወይቤሎ ተንሥእ እፈኑከ። ወተንሥአ ሳኦል ወወፅኡ ክልኤሆሙ ውእቱ ወሳሙኤል እስከ አፍአ። ወሶበ ወረዱ ውስተ አሐዱ ኅብረ ሀገር ኅቡረ ይቤሎ ሳሙኤል ለሳኦል በሎ ለወልድከ ይሑር ይቅድም እምኔነ ወአንተሰ ቁም ምስሌነ ወስማዕ ቃለ እግዚአብሔር እስመ አንተ ትነግሥ ላዕለ ሕዝበ እግዚአብሔር።